ବିଜେପି ସରକାର ଥିଲା ତ ଗୋରୁ ଚାଲାଣ ବନ୍ଦ ହେବା ବୋଲି ତାର ଗ୍ୟାରେଣ୍ଟି ନାଇଁନ। ତ ହୁଏତ ଅନ୍ୟ ସରକାର ଆସିଲେ ବନ୍ଦ କରିପାରେ ଗୋରୁ ଚାଲାଣ। ମୁଇଁ କାଏଁଥିର୍ ଲାଗି କହୁଛେଁ, ତ ଆସୁନ୍ ଜାନମା ଇ ଭିଡିଓରେ। ଇ ଅନ୍ଧଭକ୍ତ ମାନେ, ଆରଏସଏସ ମାନେ, ବଜରଙ୍ଗ ଦଲର ସେନା ମାନେ ଯେତେ ଚେଷ୍ଟା କରବେ, ଗୋରୁ ଚାଲାଣଟା ବନ୍ଦ ନାଇଁ କରିପାରନ୍। ତ ପହେଲା ତ ଆମେ ଜାନିନୁ ଯେ ଗୋରୁ ଚାଲାଣ ହଉଛେ କାଏଁଥିର୍ ଲାଗି। ତ ଗୋରୁ ଦ୍ୱାରା କାଣା କାଣା ବନୁଛେ ଜାନି ପକଉଁ। ତ ଭିଡିଓକେ ପହେଲାରୁ ଲାଷ୍ଟ ତକ୍ ଦେଖୁନ୍ ଯେ ଜାନି ପାରବେ। ପହେଲା ଆମେ ଜାନି ନେମା ଯେ ଗୋରୁ ଚାଲାଣ ତ ହଉଛେ କାଏଁଥିର୍ ଲାଗି। ତ ଇଟା ହଉଛେ ବହୁତ ବଡ଼ ବଡ଼ କମ୍ପାନୀ ମାନକେ ଯାଉଛେ, ଫ୍ୟାକ୍ଟ୍ରି ମାନକେ ଯାଉଛେ, ଆଉ ଗୋରୁକେ ହାଲାଲ କରିକରି ମୁସଲମାନ ମାନେ ମାରୁଛନ୍ ବୋଲି ବହୁତ ପ୍ରତିକ୍ରିୟା ଆସୁଛେ। ଆଉ ମୁସଲମାନ ମାନକେ ହିନ୍ଦୁ ଧର୍ମର ଲୋକମାନେ ସହି ନି ପାରନ୍, କାଏଁଥିର୍ ଲାଗି କି ଆମର ଗୋମାତାକେ ସେମାନେ କାଟିକରି ଖାଉଛନ୍ ବୋଲିକରି। ତ ପହେଲା ତ ଆମେ ଆସ ଜାନିନେମା ଯେ ଗୋରୁ ଦ୍ୱାରା କାଣା କାଣା ବନୁଛେ, କାଣା କାଣା ତିଆରି ହଉଛେ ଫ୍ୟାକ୍ଟ୍ରି ନେ। ଆର୍ ଭାଇ, ମତେ ତ ଗୁଟେ ବହୁତ ଦୁଃଖ ଲାଗୁଛେ ଯେ ଆମର ଭାରତ ବର୍ଷରେ, ଆମର ଭାରତରେ ବହୁତ ଲୋକ ହିନ୍ଦୁ ଧର୍ମକେ ଅପନେଇ କରି, ସେମାନେ ହିନ୍ଦୁ ଧର୍ମ ଗ୍ରହଣ କରି କରି, ମାନି କରି, ତ ଏତେ ଅନ୍ଧଭକ୍ତିରେ ସାମିଲ ହେଇଯାଇଛନ୍ ଯେ ମତେ ବହୁତ ଦୁଃଖ ଲାଗୁଛେ। କାଏଁଥିର୍ ଲାଗି କି ସେମାନେ ଭାଇ ଭାଇ ଭିତରେ ବି ଝାମେଲା ସୃଷ୍ଟି କରୁଛନ୍, ଭାଇ ଭାଇ ଉପରେ ଅତ୍ୟାଚାର ଚାଲିଛେ, ଆଉ ନିରୀହ ଗରିବ ଲୋକମାନକେ ସେମାନେ ବହୁତ ଅତ୍ୟାଚାର କରୁଛନ୍। କିଏ ଗୁଟେ ହଲ୍ ନଉଥିଲେ ବି ତାକେ ଧରିକରି ପିଟାମରା କରୁଛନ୍, କି ମାନେ ଗୋ ଚାଲାଣ କରୁଛନ୍, ଗାଈ ବିକି ନଉଛନ୍, ଆଉ ମୁସଲମାନ ମାନକେ ଦଉଛନ୍ ବୋଲିକରି। ଆମେ କହି ଦଉଛେ, ଗାଈର ସିଙ୍ଗରୁ ଆର୍ ତାର୍ ଖୁରାନୁ କାଣା କାଣା ପ୍ରସ୍ତୁତ ହେସି କମ୍ପାନୀରେ, ଫ୍ୟାକ୍ଟ୍ରି ନେ। ସିଙ୍ଗରୁ ପାନିଆ ହଉଛେ, ହେୟାର କ୍ଲିପ୍ ହଉଛେ, ଯେନ୍ଟା କି ଲେଡିଜ୍ ବାଲ୍ ବାନ୍ଧୁଛନ୍, ଆର୍ କେତେ ପ୍ରକାର ପ୍ଲାଷ୍ଟିକ ଆଇଟମ୍ ଭଳିଆ ବନୁଛେ, କାନଫୁଲ ବନୁଛେ, ବହୁତ ପ୍ରକାର ଆଇଟମ୍ ବନୁଛେ। ଗୋହାରରୁ ଯେନ୍ଟା କି ସାର ପ୍ରସ୍ତୁତ ହଉଛେ, ତାପରେ ଚିନିରେ ଗୁଟେ, ଚିନିର ତାର ସଫା କରବାର୍ ଲାଗି, ଧଲା ଦିଶବାର୍ ଲାଗି, ହାଡ଼ରୁ ଯେନ୍ ସୁସି ବାହାରୁଛେ, ଜେଲି ଆଇଟମ୍ ଭଳିଆ ଖାଦ୍ୟ ଜିନିଷ ବନୁଛେ, ଆଇସକ୍ରିମ, ଚକୋଲେଟ, ଆର୍ ମିଠା ଜିନିଷକେ କଠନ କରବାର୍ ଲାଗି ବି ଗୋହାର ମିଶଉଛନ୍। ତାପରେ ଔଷଧ ବି ବନୁଛେ, ଯେନ୍ଟା କ୍ୟାପସୁଲ ଆକାର ଦେଇକରି। ଆର୍ ହାଡ଼ରୁ ଯେନ୍ଟା କି ଚାଇନା ପାତ୍ର, ଚାଇନାରୁ ଆସୁଛେ ଚା କପ୍, ତାପରେ ପ୍ଲେଟ ବନୁଛେ, ତାପରେ ସାବୁନ, cosmetic, lipstick, fair and lovely, lotion, ତାପରେ କଲାକୃତି ହିସାବରେ ସାର୍ଟର ବଟନ, ହାଡ଼ର ପାନିଆ ବି ବନୁଛେ। ତାପରେ ଘରେ ସଜାବାର ଲାଗି ବହୁତ ପ୍ରକାର ସାମଗ୍ରୀ, ତାପରେ ହାଡ଼ରେ ଗହଣା ମାନେ ତିଆର କରୁଛନ୍, ବାହାର ଲୋକ ମାନେ ପିନ୍ଧୁଛନ୍। ତାପରେ ମେନ୍ ଜିନିଷଟା ଜାନମା, ଯେନ୍ଟା କି ଛାଲ, ଛାଲ ନେ କାଣା କାଣା ପ୍ରସ୍ତୁତ ହଉଛେ। ତ ଆପଣମାନେ ଦେଖୁଥିବେ, ବହୁତ ଲୋକ ଛାଲର ଯେନ୍ଟା କି ସୁଜ୍, ବୁଟ ବନୁଛେ ଛାଲ, ଚମଡ଼ା ବୁଟ, ଚମଡ଼ା ବେଲ୍ଟ, ଚମଡ଼ା ପର୍ସ, ତାପରେ ଗାଡ଼ି ସିଟ୍ ଲାଗୁଛେ ଚମଡ଼ାର, ଗାଡ଼ି ସିଟ୍ କଭର ଚମଡ଼ା ତିଆରି ହଉଛେ। ତାପରେ କ୍ରିକେଟ ବଲ୍, ହ୍ୟାଣ୍ଡ ଗ୍ଲୋଭ ଯେନ୍ଟା କରୁଛନ୍, କିପିଂ କରୁଛନ୍, ତ କିପିଂ କରସନ୍ କିପର ମାନେ, ସେ ହ୍ୟାଣ୍ଡ ଗ୍ଲୋଭ ବି ଚମଡ଼ାରୁ ତିଆରି ହଉଛେ। ତାପରେ ଆର୍ କେତେ ପ୍ରକାର ମନୋରଞ୍ଜନ କରବାର୍ ଲାଗି ବାଦ୍ୟ ଯନ୍ତ୍ର ତିଆରି ହଉଛେ, ଢୋଲ, ନିଶାନ, ତାସା। ତାପରେ ଏବେ ଯେନ୍ଟା କୀର୍ତ୍ତନ ନାଚୁଛନ୍, ଖୋଲ ତିଆରି ହଉଛେ। ତ ଆପଣମାନେ ହିନ୍ଦୁ ଧର୍ମରେ ରହିକରି ଆରଏସଏସ ଅଛନ୍, ବଜରଙ୍ଗୀ ଦଲରେ ଅଛନ୍, ତ ଆପଣମାନେ ହିନ୍ଦୁ ଧର୍ମରେ ଯେନ୍ଟା କି ଖୋଲ ନିହାତି ଜରୁର ହଉଛେ। ଆପଣମାନେ ଥରେ ଚିନ୍ତା କରିଥିବେ, ଯେନ୍ଟା ଖୋଲ ବନା ହଉଛେ, ଖୋଲରେ ଚମଡ଼ା ଲାଗୁଛେ। ତ ଚମଡ଼ା ଆଗ କାଣା କରୁଥିଲେ କି, ଆଗ ଯେନ୍ଟା କି ହଲ ନଙ୍ଗଲ କରି କରି ବୁଢ଼ା ହେଇକରି ମରିଗଲେ ସେଟାକେ ସେ ହଲକେ ଫିକି ଦଉଥିଲେ, ଆର୍ ଯେମାନେ ସେ ସତ୍କାର କରବାର୍ ଲାଗି ସେମାନେ ନଉଥିଲେ, ଆର୍ ସେନେ ଛାଲ ଛଡ଼େଇ ଛୁଡ଼ା କରି ଆନିକରି ଖୋଲ ଛଉଥିଲେ। ଏବେ ତ ସେ ହଲ ମରବାକେ ଦେବାର୍ ନାଇଁ, ବୁଢ଼ା ହେଇଗଲେ ସେମାନେ ବଜାରକେ ଯାଇକରି ବଦଲେଇ କରି ଆର୍ ନୂଆ ହଲ ଆନୁଛନ୍। ବୟସ ହେଇଗଲା ହଲ ମାନେ, ଯେନ୍ଟା କି ବୁଢ଼ା ବୁଢ଼ୀ ହେଇଗଲା ହଲ ମାନେ, ସେମାନକେ ଫ୍ୟାକ୍ଟ୍ରିକେ ନେଇ ଯାଉଛନ୍। ଆଉ ସେନ ହୁଏତ ସେନେ ହଲାଲ କରି କରି ସେ ଚମଡ଼ାଟା ଆସୁଥିବା, ହଲାଲ କରି କରି ସେ ଚମଡ଼ାଟା ଆନି କରି ମାନେ ଯେନ୍ ମାନେ ଖୋଲ ତିଆର କରୁଛନ୍, ଖୋଲ ମେକର ମାନେ, ସେମାନେ ହୁଏତ ସେନୁ ଚମଡ଼ା ଘିନି କରି ଆନି କରି ଆପଣମାନଙ୍କର ଖୋଲ ଛଉଥିବେ। ଆପଣମାନେ କେବେ ପଚରେଇଛନ୍? ତ ମତେ ତ ଗୁଟେ ଏନ୍ତା ଲାଗୁଛେ ଯେ ଦେଖ, ଗାଈ ଚମଡ଼ା ଲାଗ୍ଲା ଖୋଲକେ ବୋହି କରି ଆମେ ମନ୍ଦିର ନେ ନଉଛାଁ, ପ୍ରହରୀ ମଣ୍ଡପକେ ଯାଉଛାଁ, କିଛି କଥା ନାଇଁ ସେ। ଆଉ କିଏ ଗୁଟେ ବେଲ୍ଟ ପିନ୍ଧିକରି ଯାଉଥିବା, ତାକେ ରଖିଦେବେ, ବେଲ୍ଟ ଖୁଲବେ ରଖିଦେବେ। ଆଉ ପର୍ସ ଯେନ୍ଟା ମନି ପର୍ସ, ମନି ପର୍ସ ବି ଯଦି ଚମଡ଼ାଟା ଥିବା ବୋଇଲେ ସେ ମନି ପର୍ସକେ ବି ବାହାରେ ରଖିଦେବେ। ତମର ଭକ୍ତିକେ ମାନବାକେ ପଡ଼ବା। ଚମଡ଼ାର ଖୋଲ ବୋହି କରି ମନ୍ଦିର ଭିତରେ ସମି ଗଲେ, ପ୍ରହରୀ ମଣ୍ଡପକେ ସମି ଗଲେ, ହେଲେ ବେଲ୍ଟ ପିନ୍ଧି କରି କିଏ ସମି ନାଇଁ ପାରନ୍, କି ଚମଡ଼ାର ପର୍ସ ଧରିଥିବେ ବୋଇଲେ ବି ସମି ନାଇଁ ପାରନ୍। ହେଲେ ଆପଣମାନେ ଥରେ ବିଚାର କରିଛନ୍, ସେ ଖୋଲଟା କେନ୍ ଚମଡ଼ାରୁ ତିଆର ହେଇଛେ? ଇ କାରଣ ଲାଗି ଭାଇ ଆପଣମାନକେ ଅନ୍ଧଭକ୍ତ କହେସନ୍। ଯଦି ତମେ ଗୋ ଚାଲାଣ ବନ୍ଦ କରିଦେଲ ବୋଇଲେ ତମର ଖୋଲ ସଜାବାର ଲାଗି ବି ବହୁତ କଷ୍ଟ ହେଇଯିବା। କାଏଁଥିର୍ ଲାଗି ଛାଲ ତ ଆସେ ନାଇଁ କେନ୍ ଆଡ଼ୁ। ଆରେ ଟିକେ ଭାବବାର କଥା, ନିଜର ମାର ଛାଲ, ଯେନ୍ଟା କି ପଶୁ ଗୁଟକେ ତମେ ମା କହୁଛ, ଗୁଟେ ମାର୍ ଛାଲକେ ତମେ ଟଣ୍ଟି ନା ଓହ୍ଲେଇ କରି ହେଇଡ଼ି, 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 ତା, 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 ତା। ଆର୍ ଯେନ୍ ଶ୍ଲୋକ ପିଟୁଥିସ ଯେ, କେନ୍ତା ଲାଗ୍ସି ଭାଇ? ତମେ କହେବ ଯେ ନାଇଁ, ତାଙ୍କେ ପବିତ୍ର କରାହେଇଛେ। ଗୋଛାଲକେ ପବିତ୍ର କଲେ ବି ସେ ଗୋଛାଲ ତ ହେବା। ଯଦି ହେତେ ପବିତ୍ର କରୁଛ ପାନି ଝିଟି କରି, ବଲେ ବେଲ୍ଟ ବି ତ ପବିତ୍ର କରି ପାରବାର କଥା। ଗୁଟେ ପର୍ସ ବି ତ ଧରି କରି ଯାଇ ପାରବେ କି ପବିତ୍ର ପାନି ଟିକେ ଝିଟି ଦେଲେ ପବିତ୍ର ହେଇଯାଇବା। ଅଙ୍ଗ ଅପବିତ୍ର ଅପବିତ୍ର ବୋଲେ ଯେନ୍ ବ୍ରାହ୍ମଣ ପାନି ଝିଟି ଦେସି, ଯେନ୍ଟା କି ଚମଡ଼ାର ପର୍ସ, ଚମଡ଼ାର ବେଲ୍ଟ, ହେଟା ପବିତ୍ର ନାଇଁ କରି ପାରନ୍? ଖୋଲକେ ଖାଲି ପବିତ୍ର କରି ହେବା? ତମର ଦିମାଗକେ ବଲେ ଭାଇ ମାନବାକେ ପଡ଼ବା। ଗୋ ଛାଲକେ ଖୋଲ ନେ ଲାଗିଗଲେ ସେଟା ପବିତ୍ର ହେଇଯିବା, ଆର୍ ଅଁଟା ନେ ପିନ୍ଧି କରି ଆଏମା ବଲେ ସେଟା ଅପବିତ୍ର ହେଇଯିବା। କେନ୍ତା ଅନ୍ଧବିଶ୍ୱାସ ଦେଖ। ତମର ଭକ୍ତିକେ ମାନବାକେ ପଡ଼ବା ଭାଇ। ହେଥିର୍ ଲାଗି ଆମର୍ ଭାରତରେ ଅନ୍ଧଭକ୍ତ ବୋଲି କହୁଛନ୍। ଆଁଖ୍ ଲୁମି କରି ବିଶ୍ୱାସ କର, ଯେନ୍ଟା ହେଲା ହଁ। ତମେ କେନ୍ତା ବରଦାସ୍ତ କରି ପାରୁଛ ଭାଇ? ତମର ନିଜର ମା ଗୋମାତାକେ, ଯେନ୍ଟା ଗୋମାତାକେ ହାଲାଲ କରି କରି ଆସିଥିବା ବି ସେ ଚମଡ଼ା, ହାଲାଲ କରୁ ନାଇଁ କରୁ, ଚମଡ଼ା ତ ଗୋମାତାରଟା ନା। କେନ୍ତା ବହି କରି ଖୁସିରେ ନାଚି ନାଚି ଡେଗେଇ ଡେଗେଇ ପୁରା ବଜେଇ ଦଉଛ, ଶ୍ଲୋକ ମାନେ ଗୋଟେ ଗୋଟେ ତାଡ଼ି ଦଉଛ ଯେନ୍ତା ହିସାବରେ। ହେଟା ଗୋମାତାର ଛାଲ ନାଇଁ ଲାଗବାର୍? ହେଁ? ମନ୍ଦିର ମନକେ କୀର୍ତ୍ତନ ନାଚି ନାଚି, ଖୋଲ ବଜେଇ ବଜେଇ, ଛାଲ ୟୁଜ୍ ନାଇଁ କରବାର୍? ତମର ଯଦି ଏତେ ଦମ ଅଛେ, ଏବେ ଯେନ୍ ପୁଲିସ କର୍ମୀ ମାନେ, ଆର୍ମି ମାନେ ଯେନ୍ ଚମଡ଼ାର ବୁଟ୍ ପିନ୍ଧୁଛନ୍, ବେଲ୍ଟ ପିନ୍ଧୁଛନ୍ କି ପର୍ସ ଧରୁଛନ୍, ହେଥିର୍କେ ବେନ୍ କର ଦେଖ ତ, ଦେଖମା ଟିକେ ତମର କେତେ ତାକତ ଅଛେ ଯେ। ଗୁଟେ ପୁଲିସ କର୍ମୀରୁ ତମେ ବୁଟ୍କେ ଉତରେଇ ଦେଖ। କାହିଁ ଥିଲ ୟା? ତ ଆର୍ ଗୁଟେ ବାବାଟା ମୁଇଁ ଆପଣମାନକେ ଭିଡିଓ କ୍ଲିପ୍ ଦେଖଉଛନ୍, ଯେନ୍ ବାବା ଅନିରୁଦ୍ଧାଚାର୍ଯ୍ୟ। ତ ଅନିରୁଦ୍ଧାଚାର୍ଯ୍ୟ ବାବା କାଣା କହୁଛନ୍ ଗୋମାତାକେ ନେଇକରି। गाय पशु है, वो इंसान की माँ कैसे हो सकती है? ये लोग चिल्लाते रहते हैं, "गौ माता, गौ माता, गौ माता।" ଦେଖ ଅନ୍ଧଭକ୍ତ ମାନେ, ବାବା କହେଲେ ଯେ କି ତମର ହିନ୍ଦୁ ଧର୍ମର, ସେ କାଣା କହୁଛନ୍ କି ଗାଏ ଗୁଟେ ପଶୁ, ସେ ପଶୁ କେବେ ଆମର ମା ନେଇ ହେଇପାରେ। ଆର୍ ତମେ ଯେ ମା ବୋଲୁଛ। ଗୋ ଚାଲାଣ ବନ୍ଦ ହେଇଗଲେ ତମର ଖୋଲ କୀର୍ତ୍ତନ ସବୁ ବନ୍ଦ ହେଇଯିବା। କାଏଁ ଲାଗି? ଚମଡ଼ା ତ ଲାଗିଛେ ସେନେ ଗୋମାତାରଟା। ଆର୍ କେନୁ ଆନବ ଚମଡ଼ା? ଆରେ ତମକେ ଟିକେ ଲାଜ ବି ଲାଗବାର କଥା, ଯେହେତୁ ଗୋମାତା କହୁଛ ଗାଈକେ, ତ ତାର ଛାଲକେ ବୋହି କରି ତମେ ନାଚେଇ ଡେଗେଇ କରି ପଇସା କମାମୁ ବୋଲୁଛ। ତମ ଠାନୁ ଅନ୍ଧ ଆର୍ କିଏ ଅଛେ? ହେଁ? ଆର୍ ଯେନ୍ ଫ୍ୟାକ୍ଟ୍ରି ମାନକେ ଯାଉଛେ, କମ୍ପାନୀ ମାନକେ ଯାଉଛେ, କରୋଡ଼ କରୋଡ଼ ଟଙ୍କା ଆପଣମାନଙ୍କର ଯେନ୍ ବାପା କହୁଛ ମୋଦି ସରକାର, ବିଜେପି ସରକାର, ସେ ଚାନ୍ଦା ଆଦାୟ କରିଛେ ବେବ୍ କମ୍ପାନୀରୁ। ଆର୍ ତାର ଆମର ଭାରତରେ ଉତ୍ତରପ୍ରଦେଶରୁ ଯେନ୍ଟା କି ଯୋଗୀ ଆଦିତ୍ୟନାଥ, ସେ ସରକାର ଅଧିକା ତ ସେନୁ ଏକା ଏକ୍ସପୋର୍ଟ ହେଇଯାଉଛେ। ଇନେ ବଡ଼ ବଡ଼ ନେତା ମାନଙ୍କର ହାତ ଅଛେ ଭାଇ, ଯେନ୍ଟା କି ଗୋ ଚାଲାଣ ହଉଛେ, ସେମାନେ ପୁରା କରୋଡ଼ କରୋଡ଼ ଟଙ୍କା ଚାନ୍ଦା ଆଦାୟ କରିଛନ୍ ବେବ୍ ଏକ୍ସପୋର୍ଟ କମ୍ପାନୀରୁ। ଥରେ ଚିନ୍ତା କର ଭାଇ, ତମେ ଖାଲି ନିରୀହ ଲୋକମାନକେ ଅତ୍ୟାଚାର କରୁଛ, ପିଟୁଛ, ମାରୁଛ, ଗୋମାତାକେ ଆମର ଚାଲାଣ କରୁଛନ୍ ବୋଲିକରି। ମୁସଲମାନ ମାନେ ବି ଗାଈକେ ଆମର ଭାରତର ରାଷ୍ଟ୍ରୀୟ ପଶୁ ଘୋଷିତ କରବାର୍ ଲାଗି କହିଥିଲେ। ଆର୍ କେତେ ଜାଗାରେ ତ ହିନ୍ଦୁ ଧର୍ମର ଯେମାନେ ଗାଈ ପୋଷୁଛନ୍, ସେମାନେ ବଜାରକେ ନେଇଥିଲେ, ସେନୁ ଫିରେଇ ଦେଇଛନ୍। ଏବେ ଯେନ୍ ମୁଖ୍ୟମନ୍ତ୍ରୀ ଚୟନ ହେଇଛେ ବଙ୍ଗାଲରେ, ସେ କାଣା କହିଛନ୍ କି 14 ବର୍ଷ ପଛେ ଗୋମାତା ଗୋମାତା ନାଇଁ ରହେ, ସେ ବୁଢ଼ୀ ହେଇଗଲେ ଆର୍ ଗୋମାତା ନାଇଁ। ଯେତେବେଲେ ତକ୍ ସେ ଛୁଆ ଦଉଥିବା, ଜନ୍ମ କରୁଥିବା, ଗୁରସ୍ ଦଉଥିବା, ସେ ତକ୍ ତମେ ମାନେ ଗୋମାତା କହିପାରବ। ଏନ୍ତା ନିୟମ ଲାଗୁ କରିଛନ୍ ବଙ୍ଗାଲରେ। 14 ବର୍ଷ ପରେ ସେମାନେ ତାକେ କାଟିକରି ଖାଇ ବି ପାରବେ ବୋଲିକରି ଏନ୍ତା ନିୟମ ଲାଗୁ କରିଛନ୍। ଆର୍ ଆସାମରେ ଯେନ୍ଟା ଘରେ ତମେ ଖାଇପାର ବୋଲିଛନ୍, ଘରେ ଗାଈକେ କାଟିକରି ଖାଇପାର। ଆର୍ ନାଗାଲାଣ୍ଡରେ ଗାଈକେ ମିଥୁନ ବୋଲିକରି ଖାଇବ। ବାରେ ତମର ଅନ୍ଧଭକ୍ତି। ଇମାନେ ଖାଲି ଅନ୍ଧଭକ୍ତି କାହାକେ ଦେଖଉଛନ୍? ଖାଲି ଯେନ୍ ଅନ୍ଧଭକ୍ତ ମାନେ ଅଛନ୍, ଇମାନେ ଗୋମାତା, ଗୋମାତା, ଗୋମାତା ବୋଲଛନ୍। ଆର୍ ଯେ ମାନେ ମୁଖ୍ୟମନ୍ତ୍ରୀ, ପ୍ରଧାନମନ୍ତ୍ରୀ ଅଛନ୍, ଇମାନେ କେବେ ଗୋମାତା ନାଇଁ କହେବାର୍। ଇଟା ଗୁଟେ ପଶୁ ବୋଲିକରି ସେମାନେ ଭାବିଛନ୍। ହେଲେ ହିନ୍ଦୁକେ ବିଜେପି ସରକାର ଭକୁଆ ବନେଇ ଦେଇଛେ। ଆର୍ ତାଙ୍କର୍ ତାଙ୍କର୍ ଝାମେଲା ଲଗଉଛେ, ଦଙ୍ଗା ସୃଷ୍ଟି କରୁଛେ। ଯେନେ ବି ଦେଖ, ଇଲେକ୍ସନ ଟାଇମରେ ଦଙ୍ଗା ସୃଷ୍ଟି ହଉଥିସି, ହେଲେ ହିନ୍ଦୁ ହିନ୍ଦୁକେ ମାର୍ ଲଗେଇ ଦଉଥିସନ୍ ଇମାନେ। ଇ ପୂଜା ବିଧି ଯେନ୍ଟା କି ସକାଲ ପାଇଲେ ଭଗବାନ, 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 ଭଗବାନ ହଉଛନ୍, ଇନେ ସରକାରର ଗୁଟେ ଲାଭ ଅଛେ। କାଏଁ ଲାଗି ଇମାନେ ଅନ୍ଧ ହେଇକରି ଖାଲି ଭକ୍ତି ଭାବରେ ସେମାନେ ପୂଜା ପାଠ କରୁଥିବେ। ନା ସେମାନେ ରୋଜଗାର ଲାଗି ଲଢ଼େଇ କରିପାରବେ, ନା ଶିକ୍ଷାର ଲାଗି ଲଢ଼େଇ ପାରବେ, ନା ସ୍ୱାସ୍ଥ୍ୟର ଲାଗି ଲଢ଼େଇ କରିପାରବେ। ଇଟା ହଉଛେ ଗୁଟେ ବିଜେପି ସରକାର ମେନ୍ ମୁଦ୍ଦା। ତ ଆପଣମାନକେ ଏନେ କିଛି ଭିଡିଓ କ୍ଲିପ ଦେଖାମି, ଯେ କି ଉତ୍ତର ପ୍ରଦେଶର ମୁଖ୍ୟମନ୍ତ୍ରୀ ସେ କାଣା କହୁଛନ୍, ପହଲା ତାଙ୍କର ପ୍ରତିକ୍ରିୟା ସୁନମା। मौलवी और मौलाना इस समय एक बयान दे रहे हैं, कह रहे हैं गाय को राष्ट्रीय पशु घोषित करो। अबे, हमने कहा कि गौ हमारी माता है, जन्म जन्मांतर का नाता है। ତ ଦେଖଲ, ଜନମ ଜନମ ତକ୍ ଆମର୍ ଗୋମାତାର ସଙ୍ଗେ ନାତା ଅଛେ। ଗୋମାତା, ସେ ତ ପହେଲାରୁ ସେ ଗୋମାତା ଅଛନ୍ ବଏଲେ ତାଙ୍କେ ରାଷ୍ଟ୍ରୀୟ ପଶୁ ବୋଲି କେନ୍ତାରେ ଘୋଷିତ କର୍ମା ବୋଲଛନ୍? ମା'କେ କେବେ ପଶୁ ବନେଇ ପାରବ କେଁ ଅନ୍ଧଭକ୍ତ? ଆରେ ମା'କେ କେବେ ପଶୁ କରି ପାରବ କେଁ? ରାଷ୍ଟ୍ରୀୟ ପଶୁ। ଆର୍ ତ ଆର୍ ନରେନ୍ଦ୍ର ମୋଦି କିଛି ନି କରିପାରେ। ତ ଦେଖ ତାଙ୍କର ଭିଡିଓ ବି ଟିକେ। मैं कभी कभी ये जो गौरक्षा के नाम पर कुछ लोग अपनी दुकानें खोल करके बैठ गए हैं, मुझे इतना गुस्सा आता है। गौ भक्त अलग है, गौ सेवक अलग है। पुराने जमाने आपने देखा होगा कि बादशाह और राजाओं की लड़ाई होती थी, तो बादशाह क्या करते थे? अपनी लड़ाई की फौज के आगे गाय रखते थे। राजा को ये परेशानी होती थी कि लड़ाई में अगर हम शस्त्रों का वार करेंगे तो गाय मर जाएगी, तो पाप लगेगा, और इसी उलझन में वो हार जाते थे। और वो भी बड़ी चालाकी से गाय रखते हैं। मैंने देखा है कि कुछ लोग जो पूरी रात एंटी सोशल एक्टिविटी करते हैं, कुछ लोग, लेकिन दिन में गौरक्षक का चोला पहन लेते हैं। मैं राज्य सरकारों को अनुरोध करता हूं कि ऐसे जो स्वयंसेवी निकले हैं, अपने आप को बड़ा गौरक्षक मानते हैं, उनका जरा डोजियर तैयार करो। ତ ଫ୍ରେଣ୍ଡସ୍, ଆଜିର ଭିଡିଓ ଏତେ ଥିଲା। ମୋର୍ ପ୍ରତିକ୍ରିୟା ଯାହା ଥିଲା, ମୋର୍ ମନରେ ଯାହା ଥିଲା, ସେଟା ମୁଇଁ ଆପଣମାନକେ ଭିଡିଓ ମାଧ୍ୟମରେ କହିଛେଁ। ଆର୍ ଆପଣମାନଙ୍କର ପ୍ରତିକ୍ରିୟା କାଣା ଯେ ଆପଣମାନେ କମେଣ୍ଟ ମାଧ୍ୟମରେ ମତାମତ ଦେବେ। Thanks friend, ମିଲମା ଆର୍ ଗୋଟେ ନୂଆ ଭିଡିଓ ନେ। Bye bye.